ນີ້ເດ້ ບ່ອນເຮົາເວົ້ານີ້ເດ້ ນີ້ແຫຼະນີ້ ຮ້ອນແທ້ຮ້ອນວ່າ ນີ້ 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 ຫວ່າງນີ້ນີ້ ໂຕນີ້ມັນໄໝ້ ນີ້ເດ້ ມັນມີຮອຍໄໝ້ນີ້ ມັນທະລຸຂຶ້ນມາເລີຍ. ແມ່ນອີ່ຫຼີ ມັນຊັອດອີ່ຫຼີ ຮອຍໄໝ້ ຈັບບໍ່ໄດ້ເລີຍນະ. ທົດລອງ ມັນເປັນແບບມັນຮ້ອນແຮງໃດ໋ ພີ່ນ້ອງເຫັນບໍ່? ພີ່ນ້ອງເຫັນບໍ່? ດຽວໆ ສັງເກດເບິ່ງ ດຽວໆ ຊິໃຫ້ເບິ່ງ ດຽວຊິເອົາພາສຕິກໄປຈີ້ເນາະ. ໂຕນີ້ພີ່ນ້ອງເຫັນບໍ່? ພາສຕິກນີ້ຍັງດີໆນຳປົກກະຕິເນາະ ດຽວຊິເອົາມາຈີ້ໃສ່ບາດນີ້. ຫັ້ນເດ້ ພາສຕິກນີ້ ພາສຕິກຈົນລະລາຍ. ສະບາຍດີພີ່ນ້ອງ ມື້ນີ້ຊິມາແກະໄມ້ເບິ່ງກ່ອນ ຈັກມັນເປັນອີ່ຫຍັງບໍ່ເຂົ້າໃຈ. ປົກກະຕິນະແບັດມັນເສື່ອມນະ ເສື່ອມນະ ບໍ່ແມ່ນໂຕນີ້ເສື່ອມເດ້ພີ່ນ້ອງ. ອັນເສື່ອມທີ່ສຽບຕະຫຼອດນະແມ່ນໂຕນີ້ ໂຕທີ່ເຮົາສຽບກັບໂທລະສັບເດ້. ແຕ່ໂຕນີ້ນະເຮົາຊິເໜັບໃສ່ຄໍ ແຕ່ວ່າໂຕນີ້ນີ້ຕ້ອງໄດ້ສຽບສາຍຕະຫຼອດ. ກໍເຂົ້າໃຈ ບໍ່ເປັນຫຍັງ. ແຕ່ບັດນີ້ບັນຫາຂອງມັນກໍຄື ໂຕນີ້ນີ້ມັນໃຊ້ບໍ່ໄດ້. ຕອນນີ້ນະຄືປິດເຄື່ອງກໍປິດບໍ່ໄດ້ເລີຍ. ບໍ່ໄດ້ ກໍບໍ່ຮູ້ເປັນຫຍັງ. ມັນຕ້ອງໄດ້ແກະເບິ່ງ ຄັນບໍ່ແກະກໍບໍ່ໄດ້ຫັ້ນນະ. ກໍຍັງງຶດຢູ່ເດ້ ມັນເປັນຫຍັງ ມັນຄືເພ ຄືພັງ ກະດອກກະເດຍ. ຄືວ່າແຫຼະ ກໍປົກກະຕິມັນເນາະ ອາຍຸການໃຊ້ງານຂອງມັນ ມັນກໍຄ່ອນຂ້າງຈະຫຼາຍປີນະພີ່ນ້ອງ. ເຮົາໃຊ້ມາຮູ້ສຶກວ່າມັນກຸ້ມຄ່າແລ້ວ 2-3 ປີແລ້ວເຮົາໃຊ້. ລັກສະນະຄືແບບ ຄືບອດມັນພັງນີ້ແຫຼະ. ແຕ່ກິ່ນນີ້ກິ່ນໄຟໄໝ້ ກິ່ນນະ ກິ່ນຄືກັນກັບກິ່ນໄຟໄໝ້ເລີຍ. ເຮົາສາກ ເຮົາກໍສາກຜ່ານກ້ອງ ເຮົາບໍ່ໄດ້ສາກມັນຜູ້ດຽວນະ. ນີ້ແຫຼະ ແກະໄດ້ລະ. ມັນຊິເປັນແບບນີ້. ແຕ່ວ່າເບິ່ງຊົງແລ້ວນີ້ ຄືມັນຊິໄໝ້ອັນນີ້ນະ. ຄືການປິດເຄື່ອງນີ້ປິດບໍ່ໄດ້ເລີຍນີ້ ປິດເຄື່ອງ. ແຕ່ໂຕປົກກະຕິນີ້ ໂຕນີ້ຍັງໃຊ້ໄດ້ຢູ່ຂ້າງໜຶ່ງ. ແຕ່ວ່າຄວາມຮ້ອນນີ້ ປ້າ ຂະໜາດເລີຍໄດ໋. ດຽວປິດໂຕນີ້ ຮຽບຮ້ອຍ ປິດໄດ້. ແຕ່ໂຕນີ້ ໂຕນີ້ ຫັ້ນແຫຼະ ຕິດ. ແລ້ວກໍມັນເປີດຕະຫຼອດເວລາກໍຈິງ ແຕ່ໂຕນີ້ນະ ແຕ່ມັນບໍ່ສາມາດເຊື່ອມຕໍ່ໄດ້ ເຊື່ອມຕໍ່ກັບໂຕນີ້ໄດ້. ຄືເຮົາເປີດເນາະ ເປີດຂຶ້ນມາປຶບ ກະສັງເກດເບິ່ງ ມັນຈະເປັນໜ້າຈໍແບບນີ້. ເປີດເຄື່ອງຂຶ້ນມາໃນ DJI ປຶບ ໂຕນີ້ບໍ່ມີສຽງ ດະ ມັນຮ້ອນ. ຮັລໂຫຼ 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 ອັນໃດ ມັນຈະໄດ້. ແຕ່ວ່າໂຕນີ້ ໂຕທີ່ວ່າມັນເປີດເຄື່ອງຢູ່ຄືກັນ ຮັລໂຫຼ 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 ສຽງມັນຈະບໍ່ມີເລີຍ. ຫຼືວ່າອາກາດມັນຮ້ອນ ມັນຊັອດບໍ່ ມັນມັດບໍ່ ຈັ່ງໃດບຸ ກໍບໍ່ຮູ້ຈັກຄືກັນເນາະ. ຫົວໃຈກໍງຶດຄືກັນໄດ໋. ອີຫຍັງບັດເພ ບັດເພແບບພ້ອມກັນເລີຍ. ແຕ່ວ່າຫຼັກໆແລ້ວກໍບໍ່ກ່ຽວກັບອີຫຍັງດອກ ມັນກ່ຽວກັບວ່າ ອາຍຸການໃຊ້ງານຂອງມັນ ມັນເບິດອາຍຸຫັ້ນນະ ບໍ່ແມ່ນອີຫຍັງດອກ. ຕ່ໂຕນີ້ລະບໍ່ກ່ຽວກັບບອດແລ້ວ ໂຕນີ້ນະ ບໍ່ກ່ຽວກັບແບັດແລ້ວ ມັນກ່ຽວກັບອັນບອດມັນໄຟໄໝ້ ອັນນີ້ນະ. ປົກກະຕິມັນຈະຄອນເນັກກັນຜ່ານກ້ອງ ຄັນຫຼັງຈາກມັນຄອນເນັກກັນ ມັນແບບມັນເຊື່ອມຕໍ່ກັນບໍ່ໄດ້ນະ. ມັນຈະກຳລັງແກະອອກມາ ແກະເບິ່ງບອດມັນ ມັນຕ້ອງມີຕົວໃດຕົວໜຶ່ງໄໝ້. ແມ່ນອີ່ຫຼີພີ່ນ້ອງ ນີ້ເດ້ ແມ່ນອີ່ຫຼີ ພີ່ນ້ອງເຫັນບໍ່? ນີ້ເດ້ ພີ່ນ້ອງເຫັນບໍ່? ຕົວມັນດຳໆ ເຫັນບໍ່? ມັນໄໝ້ແລ້ວນີ້ນະ ອັນນີ້ມັນໄໝ້ນີ້ ຄິດວ່ານະ ຕົວນີ້ໜ້າຈະໄໝ້ນີ້. ມັນເປັນຮອຍໄໝ້ເນາະ ແຕ່ວ່າກຶ້ນນີ້ກຶ້ນແບບດຽວກັນກັບໄຟໄໝ້ເລີຍ ກຶ້ນຄືໄຟໄໝ້ພລາສຕິກຫັ້ນນະ. ຖືກ້ອງອີກຄ່ອນຂ້າງຈະຍາກໜ້ອຍໜຶ່ງ. ສົມມຸດວ່າເປີດເນາະ ສັງເກດເບິ່ງໄຟນະ. ອ້າວ ຊິບຫາຍ. ໂອ້ ນີ້ແຫຼະ ຕົວນີ້ແຫຼະ ຕົວເຮົາສາກແລ້ວມັນຮ້ອນແຮງ. ຄືປົກກະຕິເຮົາມາໃສ່ກ່ອງແບບນີ້ກໍໄດ້ນີ້. ນີ້ ຕົວທີ່ມັນໃຊ້ໄດ້ນີ້ຕາ ມັນເປີດກໍເປີດແບບມັນລັດວົງຈອນຫັ້ນນະພີ່ນ້ອງ. ມັນເປີດດ້ວຍແບບການລັດວົງຈອນຂອງມັນຊື່ໆ. ແຕ່ວ່າຕົວນີ້ນີ້ທຳມະດາເຮົາປະກອບທຸກຂາແລ້ວ ເຂົ້າໄປໝົດລະ ປະກອບທຸກຂາທີ່ມັນມີການເຊື່ອມຕໍ່ກັນນະ. ແຕ່ຕອນນີ້ມັນເປີດບໍ່ໄດ້ ຄັນເປີດໄດ້ກໍປິດບໍ່ໄດ້ ປິດໄດ້ກໍເປີດບໍ່ໄດ້. ກໍຄືເຮົາມາສາກເນາະ ບັດນີ້ເຮົາມາສາກສາຍແບບນີ້ເນາະ ມິດ. ນີ້ເດ້ ບ່ອນເຮົາເວົ້ານີ້ເດ້ ນີ້ແຫຼະນີ້ ຮ້ອນແທ້ຮ້ອນວ່າ ນີ້ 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 ຫວ່າງນີ້ນີ້ ຕົວນີ້ມັນໄໝ້ ນີ້ເດ້ ມັນມີຮອຍໄໝ້ນີ້ ມັນທະລຸຂຶ້ນມາເລີຍ. ແມ່ນອີ່ຫຼີ ມັນຊັອດອີ່ຫຼີ ຮອຍໄໝ້ ຈັບບໍ່ໄດ້ເລີຍນະ. ທົດລອງ ມັນເປັນແບບມັນຮ້ອນແຮງໃດ໋ ພີ່ນ້ອງເຫັນບໍ່? ພີ່ນ້ອງເຫັນບໍ່? ດຽວໆ ສັງເກດເບິ່ງ ດຽວຊິໃຫ້ເບິ່ງ ດຽວຊິເອົາພລາສຕິກໄປຈີ້ເນາະ. ຕົວນີ້ພີ່ນ້ອງເຫັນບໍ່? ພລາສຕິກນີ້ຍັງດີໆນຳປົກກະຕິເນາະ ດຽວຊິເອົາມາຈີ້ໃສ່ແບບນີ້. ຫັ້ນເດ້ ພລາສຕິກນີ້ ພລາສຕິກຈົນລະລາຍ ພລາສຕິກຈົນລະລາຍ. ສະຫຼຸບແລ້ວເນາະ ກໍຄືມັນຊັອດແລ້ວ ໄໝ້ແລ້ວ ມັນທະລຸແລ້ວລະ. ຄັນສ້ອມນີ້ກໍມັນຕ້ອງໄດ້ຍົກແຜງເບິດເລີຍ ມັນທະລຸເບິດແລ້ວ. ໄໝ້ທະລຸແລ້ວ. ຄືຕອນນີ້ກໍຄືຖອດແບັດເຕີຣີນີ້ອອກ ແລ້ວກໍຕອນນີ້ກໍຄືເຮົານີ້ຊິຖອດແບັດເຕີຣີອອກ ເພາະວ່າມັນຊັອດ ມັນລັດວົງຈອນແລ້ວ. ມັນປິດບໍ່ໄດ້ລະ. ຄັນໄປສ້ອມໃໝ່ມັນກໍບໍ່ໄດ້ດອກພີ່ນ້ອງ ບໍ່ໄດ້ ຈັ່ງໃດກໍບໍ່ໄດ້. ບອດມັນທະລຸເອງມັນ. ກໍຄືສິ່ງທີ່ເຮົາເຮັດໄດ້ຄືຕອນນີ້ກໍຄື ຕ້ອງໄດ້ຖອດພວກແບັດເຕີຣີ ງັດຂານີ້ມັນອອກແລ້ວກໍແລ້ວລະ ແບັດເຕີຣີ ຈົບ. ໄໝ້ແບບດຽວກັນກັບໄຟໄໝ້ນີ້ແຫຼະ ຄືພີ່ນ້ອງເຫັນເມື່ອກີ້ແຫຼະ ເອົາພລາສຕິກນີ້ແຍ່ເຂົ້າໄປ ແຍ່ເຂົ້າໄປ ພລາສຕິກລະລາຍເລີຍ. ຄັນເອົາກ່ອງກະດາດເຂົ້າໄປຄືກັນ. ວົງຈອນຍັງທຳງານຢູ່ ແຕ່ວ່າມັນລັດແລ້ວ ແຕ່ວ່າມັນລັດວົງຈອນແລ້ວ. ຈັ່ງໃດມັນກໍ ແຕ່ເຮົາໄດ້ສອບຖາມທີ່ບໍລິສັດອັນນີ້ແລ້ວ ແຕ່ເຂົາເວົ້າວ່າເຂົາບໍ່ຮັບສ້ອມວ່າ. ຢ່າລະ ເພລະກໍເພ ໃສ່ຂ້າງດຽວ. ມັນເພກໍບໍ່ເຂົ້າໃຈ ແຕ່ວ່າມັນເພພ້ອມກັນເລີຍຫັ້ນນະ. ງຶດໆ. ໃໝ່ ປົກກະຕິເຮົາຊາດຜ່ານກ່ອງ ມັນຊິໄປໄໝ້ເນາະພີ່ນ້ອງເນາະ. ສາເຫດທີ່ກ່ອງເກືອບໄຟໄໝ້ນີ້ກໍຍ້ອນອັນນີ້ແຫຼະ ຍ້ອນໂຕນີ້ມັນຊັອດ ມັນຊັອດແລ້ວບາດນີ້ມັນລັດວົງຈອນໄປເບິດເລີຍ. ອັນນີ້ຄືຮອຍໄຟໄໝ້ ລຽບຮ້ອຍ 100%. ຄືວ່າລະບໍ່ຕິຈັກຢ່າງເລີຍ ແຕ່ເຮົາໃຊ້ງານກໍໃຊ້ງານໜັກອີ່ຫຼີພີ່ນ້ອງເອີຍ ທີ່ຜ່ານມານະ ໃຊ້ງານ ໂອ້ຍ ໜັກແຮງ ໜັກແຮງອີ່ຫຼີ. ອາກາດຮ້ອນໆ ບາດນີ້ ແຕ່ວ່າໄມ້ນະມັນຈຳເປັນ ຈຳເປັນແຮງ. ຄືນີ້ເຮົາອັດໃນອັນນີ້ບໍ່ເປັນຫຍັງ. ນີ້ເດ້ຝາປິດມັນນີ້ລະ ໂຕນີ້ລະຝາປິດມັນ ເຫັນບໍ່? ໂຕເຫຼືອງໆ ນີ້ ຮອຍທີ່ມັນແບບ ອາຍທີ່ມັນໄໝ້ຂຶ້ນມາແລ້ວມັນດຳຫັ້ນນະ. ເອົ້າ ຫາຍຂ້ອງໃຈລະ ສາເຫດມັນເປັນນຳຫຍັງ? ບັນລຸໝົດລະ ເປັນໝື່ນ 13,000 2 ປີພັງ. 2 ປີພັງລຽບຮ້ອຍ. ບໍ່ມີຫຍັງຊິໄປຢື້ຊີວິດມັນໄດ້. ການສ້ອມກໍສ່ຳຊື້ຂອງໃໝ່ ສ່ຳຊື້ອັນໃໝ່. ຄັນບໍ່ໄດ້ຊື້ກໍມີແຕ່ອົດເອົາກ່ອນ ຄວາມໝາຍປະມານນັ້ນນະ. ເພາະວ່າຊິໄປສ້ອມນີ້ມັນເປັນໄປບໍ່ໄດ້ຢູ່ແລ້ວ ທີ່ເຮົາຈະໄປສ້ອມໃໝ່ນະ. ບໍ່ມີຫຍັງ ຄືພັງທະລາຍລຽບຮ້ອຍ. ປະ ຍັງໂຊກດີຢູ່ ຍັງເຫຼືອຂ້າງໜຶ່ງ. ຄັນຂ້າງໜຶ່ງຕາຍນຳອີກ ສົມມຸດວ່າຂ້າງນີ້ຕາຍນີ້ກໍຊິບໍ່ແຮງອີກ. ແຕ່ວ່າຂ້າງນີ້ຍັງຄືເກົ່າ. ຄວາມໝາຍມັນຮ້ອນຈົນມັນຢາກລະເບີດຫັ້ນ. ໂຕມື້ກີ້ນີ້ມັນໄໝ້ ມັນໄໝ້ແລ້ວລະ ມັນມາລັດວົງຈອນໃສ່ໂຕນີ້. ສາຍອັນນີ້ນະຈົນຢາກລະລາຍ ມັນລັດວົງຈອນ. ມັນລັດວົງຈອນ. ແຕ່ວ່າຕອນນີ້ກໍໃຊ້ໄດ້ອັນດຽວ. ເອົາ ພີ່ນ້ອງ ຄລິບກໍຈົບພຽງເທົ່ານີ້. ຖ້າວ່າຜິດພາດປະການໃດກໍຕ້ອງຂໍໂທດຂໍອະໄພເນາະ. ດຽວປ້າໃຈຍັງຕິດຕໍ່ຫາເອື້ອຍຢູ່ ທີ່ໃຫ້ເອື້ອຍໄປຫາເບິ່ງຢູ່ເມືອງໄທພຸ້ນລະ ເພາະຢູ່ລາວມັນບໍ່ມີ. ຄັນມີມັນກໍຕົກຢູ່ 15,000 16,000 ພຸ້ນດະ. ນີ້ນະ ສາກບໍ່ເຂົ້າແລ້ວນີ້ນະ ກ້ອງນີ້ກໍໃຊ້ງານບໍ່ໄດ້ແລ້ວ ກ້ອງມັນຊັອດຕາມໆກັນໄປ. ຄັນເຮົາແກະເບິ່ງ ເຮົາໄຂເບິ່ງ ເຮົາຈະຮູ້ເລີຍວ່າມັນເປັນນຳອີ່ຫຍັງ. ໂອເຄ ພີ່ນ້ອງເອີຍ ບາຍບາຍ.